ทีนี้ก็แล้วarrival นี้ได้ยောက်เลยป่ะเนาะที่มาเดี๋ยวภาษานี้เนาะยောက်ได้ที่ arrival นี้โตคู่ชิ้นสีอเมียนนี้เป็นภาษาก็บลูด้วยต้องมาล่ะบาลีส่วนบลูสุรานี้ก็เปียกๆไปได้ล่ะมั้ยฮัลโหลอารมณ์มิงลาบาชิวิธีบายเนเน่คอสเมติกยูทูบ channel นี้ก็นี่จะเลยจุๆไล่ไปนี่ที่ arrival นี้ยောက်ได้ไอ้ arrival นี้โตตะคู่ชิ้นสีอธีเสยเหยรู้တော့မဟုတ်ပေါ့เนาะအမြန်လေးပဲပြပြပြီးသားပါမယ်เนาะအရင်ဦးဆုံးအနေနဲ့စမယ်ခဏလေးဒီလိုလေးတင်ကြည့်မယ်เนาะဒီလိုလေးတင်ကြည့်ပါမယ်โอเคဆိုဒီလိုလေးတင်ကြည့်မယ်ပေါ့เนาะဒီလိုလေးဟိုဝိုင်းနေထားတာလိုက်တယ်ခေတ္တဆိုလို့ရှိရင်အဆင်ပြေသွားပြီပေါ့เนาะအဲ့ဆိုရင်ရင်ဦးဆုံးအနေနဲ့ mask ပြမယ်ပေါ့เนาะ mask ကကြတော့လေအငဲတန်းအတွက်ကိုဟိုလုံးဝပစ္စည်းမပြတ်အောင်စောင့်ထားပြီးဒါဒီဥစ္စာအဲ့ဒါဘာလဲဆိုရင်ဒီဟာပေါ့เนาะဒါ lavless က maskလည်းလေကမစီဟာလေးအဲ15မျိုးလုံးအကြောင်းကိုပြောပြပြီးသားဗီဒီယိုလေးရှိရတယ်တကယ်လို့မကြည့်ရသေးဘူးဆိုရင်အဲ့ဒီဗီဒီယိုလေးတွေကိုသားကြည့်ကြည့်ပေးနော်โอเคအရင်ဆုံးဒီမှာရောက်တာကကြတော့အမျိုးတော်နည်းပေါ့နော်တကယ်လို့အဲ့ဒီဗီဒီယိုလေးမကြည့်ရသေးဘူးဆိုလည်းဒီမှာအမျိုးနည်းနည်းလေးအဲ့နည်းနည်းလေးအကြောင်းကိုပြောပြသားမယ်နော်ဟာလီကကြတော့အဝက်ချက်အစီဘူးသမားလေးဆိုရင်တုံးကိုတုံးတင်နေဒီကောင်လေးနော်အတုံးကြီးကြီးစီကာနဲ့တဲ့တယ်ဆိုရင်တောင်းသွားပြီးတော့စီကာနဲ့မတဲ့ရင်တော့နည်းနည်းလေးအစီဘူးလေးထွက်လာနိုင်တယ်ဒါပေမဲ့တရမှာ69ရောက်တဲ့တယ်ကွာနော်အဲ့တော့ prime ကြီးကြီးနော်ဒီဥစ္စာဒါဝက်ချက်အစီဘူးသမားကြီးအတွက်ပြီးလို့ရှိရင်ဒါလေးကကြတော့ရှားသောရှားသောကကြတော့လေဒီ skin dehydrate ဖြစ်နေတာရုံဝိုင်းချာတက်လိုနေတာပြီးလို့ရှိရင်လေ skin ကွာဘယ်လိုပြောရမလဲကွာကိုင်လိုက်ထိထိဖြစ်နေရပြလို့ရှိရင်အမာယုတ်ကလေးဒီအမာယုတ်အထူးတက်တာတော့မဟုတ်ဘူးเนาะအမာယုတ်တက်တာတာတက်ရှိရကွာဒီဥစ္စာကြာအမာယုတ်ကိုအနေအချင်းတက်တာစီရေပေါ့เนาะပြလို့ရှိရင်နောက်တစ်ခုကဒါကြားရည်ကြားရည်ကလည်းအဲ့လိုပဲ skin ကြီးမွဲချောင်းနေတာယူတက်တာရေ dry skin သမားရေ skin မွဲချောင်းနေတယ်ဘယ်ဥစ္စာသုံးရမလဲဆိုရင်ကြားရည်လေးသုံးပါเนาะပြီးရင်ဒီဥစ္စာလေးဒါလေးကကြတော့ collagen ပါတော့အသားရည်ကိုတင်းရင်ဆိုပြစီရယ်ဒီဟာလေးကကြာတလဲဒီအသားရည်ကိုဝင်းစီရယ်ပြီးလို့ရှိရင်အရွယ်တင်စီတယ်ကွာအဓိကကတော့အသားဖြူစီရာเนาะဒီဥစ္စာလေးအသားရည်ဝင်းဝင်းလေးနဲ့ကွာတင်းတင်းအီးလေးလေးပြီးရင်နောက်ထပ်တစ်ခုဒီဥစ္စာလေးဒါလေးကကြတော့skin ကိုလေအဲ့လိုတဆင့်ဟိုဘယ်လိုပြောမလဲဝဲဒီ mask ကပြီးလိုက်လို့ရှိရင်တဆင့်ဝင်းသွားတယ်တုံးအဲ့လိုပုံစံမျိုးလေးအဲ့လိုပုံစံမျိုးလေးရကျင်လို့ရှိရင်ဒီဥစ္စာလေးတော့ဒါလေးက skin ကိုနင်းလာစီရယ်เนาะဒါကတော့ mask ပြီးရင်ဒီဟာလေးကိုပြောမယ်ပေါ့เนาะဒါလေးရကြတော့ဒါကတော့ lavless ကဆန်ခွင်း lavless ဆန်ခွင်းကပုံသစ်ထွက်တယ်ဒါဒီဥစ္စာလေးအရင်တော့ဆိုလို့ရှိရင်သူက expire မပါဘူးပေါ့နော်အခုကကြတော့ဒီမှာ expire ပါပြီပေါ့နော်ဒီမှာ2026ဆိုပြီးတော့ကွသူကတော့ expire လေးကိုဘေးမှာပါပြီးွားပြီပေါ့နော်ပါပေးလိုက်တယ်နော်ဒါကတော့ပုံသစ်ကလေးပေါ့နော်ပုံဟောင်းဆိုရင်တော့သူကဘူးထဲမှာပဲပါတာကွာနော်ဒါလေးထွက်တယ်ပြီးလို့ရှိရင်ဒီမှာအဝေးကနေလည်းတပြပေးမယ်နော်အဝေးကနေဒီဥစ္စာလေးပေါ့နော်ဒါလေးကကြတော့သူကလေ Vaseline ကဒါ Daily Brightening Event တုံးဆိုရတဲ့အတိုင်းသူကနေ့ဘက်သုံးလို့ရရယ်ကွာ Vaseline USC ထဲမှာနေ့ဘက်သုံးလို့ရတအားရှာရယ်လေဒီဥစ္စာလေးဆိုရင်သူကနေ့ဘက်သုံးလို့ရရယ်ဒီဟာလေးကကြတော့ပြီးတော့ Skin ကိုလေအဲ့လိုတစ်စင်ပေါ့တစ်စင်တုံးကြည်ဝင်ပြီးတော့ဆိုဣလာတယ်ဒီဥစ္စာလေးတော့ပြီးလို့ရှိရင်လေကိုကအသားဖြူကိုတည်တတ်မယ်အသားဖြူကိုအတွက်ဒီတဲ့အသားဖြူကိုပဲဦးစားပေးပြီးတော့စခွတ်တိုက်ချင်တာပြီးလို့ရှိရင်budget save လည်းဖြစ်ချင်တယ်ပေါ့နော်အဲ့လိုမျိုးဆိုရင်ဘယ်ဟာလောက်ကမလဲဆိုရင်ဒါလေးတိုက်ဒီဟာလေးဒါတောင်စင်ဖိုက်ပေါ့နော်ညိုအရန်ဝေးသွားပြီဆိုတော့ဖုန်းလေးတစ်ချက်အရှိတိုးလိုက်နော်โอเคဒီဟာလေးဒီဟာပေါ့နော်ဒီဟာတောင်စင်ဖိုက်လေးတိုက်အသားဖြူကိုတီးတဲ့ကွာသူကလှုပ်ပြီးတာနော်အရန်မိုက်တဲ့တောင်စင်ဖိုက်လေးတိုက်ပြီးပါနော်ပြီးလို့ရှိရင်ထပ်ပြီးတော့ပြပေးပါမယ်ကောင်းလေးတော့နည်းနည်းမူးမယ်ပေါ့เนาะเนาะโอเคဒါဆိုရင်တောင်စင်မိုက်ပြီးသွားပြီပြီးသွားတဲ့အခါမှာဆိုရင်နောက်ထပ်တစ်ခုကဘာလေးဖြစ်မလဲဆိုတော့ဒီဘက်ချမ်းကဂျယ်လေးလေးကိုသွားမယ်ဒီဂျယ်လေးတွေကို moisturizer အဖြစ်သုံးရမလားမသုံးရဘူးလားဆိုရဲ့ဗီဒီယိုကိုတင်ပြီးသွားပြီတကယ်လို့မကြည့်ရသေးဘူးဆိုလို့ရှိရင်ကြည့်ကြည့်ပြီးเนาะကြည့်ကြည့်လို့ရှိရင်ပို့ပြီးတော့သိရမယ်ဆိုတော့လीเนาะโอเคဒါဆိုရင်ဒါလေးဒါတော့ရှင်းပါရေးရေးတက်ဖြစ်ပြီးရပါတော့เนาะဒါဆိုဆိုကပြောရတဲ့အတိုင်းဝက်ချက်အစီဘူးသမားတွေပြီးရင်ကောလာဂျင်အားကြတော့ဒါအသားရည်တင်းရင်းဆိုပြီးရပြီးရင်ဒါရှားဆောင်ရှားဆောင်ကကြတော့လေဒီဟိုက်ဒရိတ်ဖြစ်နေတဲ့ skin တွေအတွက်ဆိုရင်အရင်အရင်ဆင်နေရရှားဆောင်ကတော့လုံးက 100% ယူလို့ပါတာကွာ healing mic တယ်เนาะပြောမယ်ဆိုရင်ပြီးရင်ဘောက်ထနေတာဘောက်ထပြီးပြင်ကျက်နေတာအတွက်ဆိုရင်ဒီဆမ်းမိုက်မီရဟာလေအရင်ကောင်းနေပါတော့ဒါလေးတွေရောက်တာလေးပြနေတာပေါ့နော်
ออฟฟิศเลยคุยกันมาวิดีโอเต็มท่าใช่ไหม4ซีซั่นเลยอยากไป4ซีซั่นเลยอยากไปบ่เนาะดิองค์สาเลยดิ4ซีซั่นพี่ๆเลยดิองค์สาเลยเปลี่ยนอยากไปเปลี่ยนอยากไปบ่ป่าวซอรี่มาว่าหลุดดิดิองค์สาเลยอะติดถั่วตาอะติดถั่วตาเลยอยากเลยบ่เนาะอะติดถั่วตาสรุปว่า expiry date คืออเวจิมาอเวจิเว้ยตะเฉ็บปะไปมั้ยเนาะที่มา2025 10ล่ะไปตุ้ยอ่ะล่ะတော့ไม่ดีบ่เนาะที่มา2025 10ล่ะไปบ่เนาะဒီနောက်ထပ်တစ်ခုကတော့ဒီဟာလေးဒါဘိုင်ယိုထရီမန့်ပေါ့နော်ဘိုင်ယိုထရီမန့်ပေါင်းစည်းမှာ box လေးနဲ့လာတာပေါ့နော်ဘိုင်ယိုထရီမန့်ပေါင်းစည်းလေးပါလို့ဒီဥစ္စာလေးကလေအဲ့လိုသပင်းသားဖြောင်းထားတာကောက်ထားတာဆိုးထားတာကွာအတန်လေးနော်သပင်းသားဖြောင်းထားတာကောက်ထားတာဆိုးထားတာဘလို့ဖြစ်ဖြစ်အဲစိုက်တလို့ကွာဒီလားဘလို့ဆန်သားမျိုးဖြစ်ဖြစ်ကွာအရန်အစင်ကြီးအဓိကတော့သပင်းကိုလေအရန်ကြီးကိုစေးထိထားတာပေါ့နော်အဲ့လိုဆန်သားကြီးအတွက်ဒီဆန်သားကိုပေါင်းမယ်ပေါ့နော်ဟိုခေါင်းလျှော်ကြီးတမျိုးနဲ့မရဘူးလေနော်အဲအဲ့တော့ဒီလိုမျိုးဆန်သားကိုတိတ်ချာလေးအားဖြည့်ပေးရမယ့်ဟာလေးပေါ့နော်ဒါလေးသုံးမှုရယ်ဘယ်နဲ့ထုတ်လဲနှစ်ထုတ်လားမသိဘူးသုံးမှုရယ်ပေါ့နော်အဲလောလောဆယ်ပေါင်းစည်းဘူးတွေလည်းထုတ်ထားဒီတိုင်းမဲ့ဆန်သုံးချီအနည်းငယ်သုံးချီတော်တော်မိုက်တယ်အီးဆက်ပြီးတော့လေအများကြီးလည်းသုံးချီအောင်နည်းနည်းဆိုရင်တော့ရတယ်ဆန်သားအတွက်တော်တော်ကြီးကိုကောင်းတယ်ပြီးလို့ရှိရင်ဒါနောက်ထပ်တစ်ခုကကြာဒါကလေမိုင်းဆူတင်းဆိုတော့ကွာအဲ့လို skin မြန်မြန်ရောင်ရမ်းတာတွေဝက်ချက်စီဘူးထွက်တာ sensitive skin မာတွေတုံးလို့ရတယ်ဒါကကျတော့ tan zero ကထုတ်တာ tan zero ကတော့ဒီ leverage brand လေဒီ leverage brand ရဲ့အခွဲလို့ပြောလို့ရတယ်ပေါ့နော်ဒီဥစ္စာလေးဒါ tan zero ကထုတ်တာဒီဥစ္စာလေးဒါလေးရောက်တယ်ပေါ့နော်ပြီးလို့ရှိရင်လေ baby lady တွေတုံးဖို့အတွက်လေ pororo sun cream ဒါ baby lady တွေတုံးဖို့အတွက်ပေါ့နော်ဒီဟာလေးဆိုလို့ရှိရင်အရန်ကို baby lady တွေအတွက်တအား safe ဖြစ်တယ် baby lady တွေအတွက် safe ဖြစ်တယ်ဆိုတော့ကွာဒီ skin တအား sensitive ဖြစ်နေတဲ့လူကြီးတွေတုံးတယ်ဆိုလဲတုံးလို့ရရယ်ကွာဒီဟာဆိုရင် SPF လဲ 50PA plus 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 ဆိုတော့ကွာ baby lady တွေအတွက်ကိုထွေထူးစဉ်းစားစရာမလိုဒီ sun cream လေးတုံးဒီဟိုဘက်မှာကြာပြီမယ်ပေါ့နော်အော်ညုံးမယ်ညုံးဟိုဘက်မရောက်သေးဘူးဒီဘက်ကိုအရင်ကြာလိုက်မယ်ဒါကကျတော့ Lore ကလော်ရယ်ရှမ်ပူလေးတွေရောက်တယ်လော်ရယ်ရှမ်ပူကတော့ဒီနေ့2ရောင်ပါလာရဲ့ဟိုနားမှာဆိုရင်ဒီမှာဒီမှာအဲ့ဒါဆိုအမဲရောင်လေးပေါ့နော်အမဲရောင်လေးလည်းရောက်အမဲရောင်လေးကတော့ sorry ရရှိရေပေါ့နော်ဒီမှာဒါဆိုရင်ဒီနေ့ကြိုက်မယ်သူကလေဆန်သားကိုရေတဲ့ပြပြတာဆန်သားမွေးချောက်ပြီးတော့ကအဲ့လိုချွတ်ဆေးတွေထိထားတာလုံးဝဆန်သားကိုလေအရန်ကြီးကိုမွေးချောက်နေတဲ့ဆန်သားကြီးကအဲ့လိုမျိုးအတွက်ဆိုဒီကောင်လေးတော့ဒါလေးတော့လုံးဝရှာကြည့်ပါ review ရေဆိုလဲရေးလဲတက်တယ်ကွာဒီဟာလေးဒါလေးကတော့အစ်စ်ကလေးပေါ့နော်အရန်မိုက်တယ်ဒါ time ပြည်ရင်သုံးမယ်နော်ဒီမှာ time ပြည်ရင်သုံးမယ် time ပြည်ရင်သုံးမယ်ပေါ့နော် time ပြည်ရင်သုံးမယ်ပဲသုံးကြည့်ကြည့်ကိုယ်တိုင်းလည်းသုံးကြည့်ခြင်းနဲ့တလားသုံးကြည့်ဖို့တော့စိတ်ကူးရှိရဲ့အေးအခုသုံးနေတော့ကျော်ရေလဲကုန်းတော့မှာဆိုတော့လေးဒါလေးလည်းသုံးကြည့်ကြည့်ပါမယ်လို့နော်ဒီ lorry ရထုတ်တဲ့ဥစ္စာလေးအဲဒါတော့လက်ဟောင်းမယ်ပေါ့နော်ဒီအဖြူလေးလည်းရောက်တယ်ပြီးရင်ဒီဥစ္စာလေးဒါတော့50 plus ဒါရှိသေးတယ်တသက်မဲ့ထပ်ဝင်ထားတာပေါ့နော်ဒါအခုကလိုလာပြီလေနော်အခုချိန်ကကြာပို့ပြီးတော့လူပို့ပြီးတော့ပူအိုက်နေတာဆိုတော့လေဟာပြီးတော့ဒါလေးက UK ကအတန်လေးကစဉန်းနေရတယ်ပေါ့နော်ဒါလေးက UK ကဒါလေးကကြာ banana loose powder လေးဒါလေးလည်းရောက်တယ်ပြီးရခါမှဆိုရင်lady care ပေါ့နော် pH care လို့ပုံစံမျိုးလေးပဲပြောမယ်ဆိုရင်ဒါတော့ misting ကထုတ်တယ် lady care misting က lady care လေးလည်းရောက်တယ်ဒါလေးတွေကလည်းလူတယ်နော်အဲ့တော့တခုရေတန့်ချင်းရဲ့အတွက်ဆိုဒါလေးလည်းယူရဲပြီးလို့ရှိရင်ဒီမှာဒါလေးနော်ဒီဥစ္စာလေးကကြောဒါချိတ်ပေါ့နော်ချိတ်ချိတ်ဘလိုမျိုးအသေးဆိုလဲအသေးအလျောက်အကြီးဆိုလဲအကြီးအလျောက်အရန်အသုံးတယ်ဒါလေးဆိုရင်ဒီလိုတကက်ကို3000ပေါ့နော်ဒီလိုလေးရောင်းနေပါရဲ့နော်ဒါလေးလေးဒီဥစ္စာလေးဆိုလဲမတရားသုံးတယ်ပေါ့နော်ပြီးလို့ရှိရင်အာပြမယ်ဒီနေ့အရန်ကြချင်နေတဲ့ဥစ္စာကြီးဒီဟာလေးဒါတော့ဒါ ODP ကဥစ္စာလေးပေါ့နော် ODP က ODP ကသူကလေဘလို့ဘာလို့ကြိုက်တာလဲဆိုတော့ကွာသူကအမဲလဲပါရေးအတွက်ကြောင့် eyeliner အနေနဲ့ရရပြီးမျက်လုံးလေးကိုလေအဲ့လိုမျက်လုံးမင်းရဲ့သူတွေအတွက်ဆိုလို့ရှိရင်ကွာမျက်လုံးလေးကိုလင်းလင်းဝင်းဝင်းလေးဖြစ်စေဖို့အတွက်ဆိုပြီးဒီမှာအဖြူရောင်လေးလေအဲ့လိုလေးဖြစ်တယ်ကွာဒီဥစ္စာလေးဆိုလဲမိုက်တယ်ကွာမျက်လုံးအိမ်လေးကျကျလေးနဲ့လင်းလင်းလေးဖြစ်တယ်ပေါ့နော်ကိုယ့်မျက်လုံးကတော့အနေတော်လို့ပြောလို့ရရင်ပေါ့နော်အဲ့လိုမျိုးလေးဒီဥစ္စာလေးရောက်တယ်ဒါလေးအရန်မိုက်တယ်ကွာဒါလေးဆိုချင်တယ်ဘလောက်မှမရှိဘူးဇီးရတော့မတွက်သေးဘူး900ဝင်းကျင်အောင်လည်းရှိမယ်ပေါ့နော်ရုပ်စာလေးပိုင်းပြီးလို့ရှိရင်နောက်ထပ်တစ်ခုကဒီမှာထည့်ကျင်တာထဲကွာအာသွင်းကြိုးပဲထဲအီးယားဖုံးပဲထဲဘလူဟာပဲထဲပေါ့နော်ထည့်ကျင်တာထဲလို့ရတယ်ဒီဥစ္စာလေးနော်ဟိုမပြောက်တော့ဘူးကွာတည်ရမလားကွက်နေကိုဆိုလို့အီးယားဖုံးပြောက်နေရောကွာတည်လားပြောချင်လားအဲ့လိုမျိုးဒီလိုဟာမျိုးလေးမရှိခင်တော့အီးယားဖုံးပြောက်တာဆိုတော့လေအဲ့လိုမျိုးပေါ့နော်အဲ့တော့ဒီထဲကိုအီးယားဖုံးလေးထည့်ပြီးတာ ਨੇ ဒီလိုလေးပြန်သိမ်းလိုက်လို့ရှိရင်ကြောက်စရာအကြောင်းကိုမရှိတော့ဘူးဒါလေးတစ်ခု1900လည်းပဲရောင်းနေကွာတည်လားနော်လာဝယ်လို့ရတယ်နော်လာဝယ်လို့ရငင်း cosmetic ဆိုပြီးတော့လေနော်ပြောချင်တာကတော့ဒီဥစ္စာလေးလေးဒီလိုလေးပေါ့နော်โอเคရပါတယ်ဟဲ့လေဒီလိုလေးအရှမ်းဟိုမိုက်တယ်ကွာအတုံးတဲ့တယ်နော်ပြောချင်တာအတုံးတဲ့တယ်
อะอย่างกาลาอาเช่นส่วนที่อย่างนี้ไปอันนี้ลีไปไม่รู้ชิ้นเนี้ยเล็กเล็งลีหมดละไอที่อันนี้ไปไม่รู้ชิ้นขยันลีหมดเนาะขยันลีไปตาลีไปเอาไปย้อนแม่นี่บอเนาะแต่ว่าฉันแต่ตาสีสีแมนบอเนาะคานิยาแม่สีแมนลีที่ฮาลีเลยทุกคนเลยอยากเดียวกว่าแซมยี่เราต้องจีจีลุยายลีเนาะกูเนี่ยเต้ไม่เต้แซมเองส่วนใหญ่แซมจีลุยายดาลี่ยาเราทุกคนเลยดีป่ะเนาะโอเคพี่เราฮาลีดีสักชีสักชีดีเลยส่วนที่ฮาลีถ้าเราถ้าขนาดขนาดอยากไปวันนั้นถ้าไอจูเขาเก่าว่าจะถ้าเราดูเลยก้าวเนี่ยถ้าเขาเลยต้องรู้ก้าวเนี่ยส่วนถ้าขนาดขนาดอยากไปแต่พี่เราเสียเราไม่รู้ถ้าจะรู้โอ้ที่พี่ว่าไอเชดูเลยไอเชดูว่าจีลูกาลาลีเนี่ยไรกว่าถ้ามอนี่สุดกว่าที่มันแนบตัวจันอาทิลแบบที่แบบกูพูดว่าตัวไอ้บอลคนเดียวอันใหญ่เลยไปพี่ลูกเชียงที่ไฮไลท์เลยไปสุดกว่าอะไรที่เราตะเข้าเวลาเนี่ยโอ้โกโลตัวเอสเอ็นจีต้องเตะบอลเนาะแต่ลีเจ้าเตะพี่ลูกเชียงแค่แผ่นนี้สักแก่ดีพามีดีมาต่อลูกเชียงต่อเอาลูกบอลเราจะแค่แบบถ้าแบบเรียนง่ายไม่ได้หรอกถ้าแบบจุ้ยเปลี่ยนยาวปีบอนอท้าจะเช็งอัพยาอย่างนี้บอนอเช็งยาอย่างนี้ที่รู้เช็งท้าจะอันยูอย่างนี้บอนออันยูอย่างนี้จะแทบแทบกองใส่โน่นนี่ใช่จ้าลีอาลียาวแต่พี่รู้เช็งได้ไหมท้าจะนามิยาชาซังเย่พี่เอคามาสุยนามิยาท้าจะอีโมบอนอชาซังก็จะรู้ว่าที่สิบุทอดเด็ดดูท้าจะรู้ที่ไหนแม้จะอาตานี่เด็ดเลยบอนออาเซนจีไปโอเคท้าสุยนดูอ๋อที่มาจันดีที่มาท้าซีซีเลยกาลาคอเรจิมอนอดีเมซัดดีตามีมีอะไรอยู่หีบีเอครีมลีทาลียาวเด็ดปีปีเย็นปีเย็นปีเย็นที่แบบฉันเนาะปีตัวโอเคอ่ะส่วนหัวแฉนตอนไหนวะเนาะหัวแฉนปีวันที่แบบฉันยาวลาบาบีสักสองวันมันจะว่าจะอยู่ที่ไหนที่ฮาลีบอนอดาจะรอสิกาสิกาแซงขวัญยังก้าวเนี่ยว่าฉันสิบูจะมาอีต้องบูด้วยบลูแซงขวัญตอนนี้จะเดี๋ยวสาก้าวเนี่ยก็จะสิกาเนี่ยเต็มเส้นเดียบิลูเชนที่มาว่าฉันจะอยู่เชนในเนสต์จิวเบลูใหญ่กว่าที่อุตส่าห์ถ้าจะไปดาวดาจิอาสบอนเนาะดาวดาจิอาสมาส่วนยังไม่ได้ไปปีเด็กขามาส่วนถ้าจะจูน่าบงสันอยู่ไปเบลอีมาเช่นไปมาช่วยจับไปสังเกตไปไอ้จ๊อกูว่ายันหน้าตีบีดานี่ถ้าเด็กกงลงวันนี้เข้มแข็งบีดอ่ะยามไปยังยันหน้าตีบีดานี่ดีสังเกตอุปเเพอดีต้องกูเลยไอ้ลุงมิวเลยที่จะสักมากงเกว่าฉันสิบุตตาสิยามอามาแค่เนี่ยเย่ๆอามาแค่เนี่ยว่าเด็กเล่นเส้นอลูกบีบอ่ะเนาะเดี๋ยวสาลีที่สักกะลีอาชีพงามเนี่ยปีนี้อะไรว่าฉันสิบุตมาได้เชฟไปบ่เนาะเดี๋ยวสาลีดาลี่จะทำตาสิกาบ่เนาะทำตาสิกาสาลีบ่าถ้าเราดาเลบลิสตาตาสิกาสักก็ว่าฉันสิบุตมาได้ถ้าเราดาจีเด็กที่ปีอ่ะบ่เนาะปงแม่เมดาวัดอัพดรอปเชตเตอร์จะจำยี่สักกะลีเนี่ยน่าว่าจะว่าตัวเว้ยตู่จังเลยเปลี่ยวไปที่สิ่งเนาะปีนี้เช่นถ้าเราปีปีสิเว้ยตู่จังเลยเปลี่ยวไปที่นี่ว่าฉันสิบุ๊คสี่เดือนแต่มาที่อัดเนื้อเลือดสีลียาวเตะอะไรเราที่อุตส่าห์รีบาเนาะที่เนื้อเลือดสีลียาวไปปีถ้าจะรู้ไปรู้เขาเลยปีไฟป่ะเนาะถ้าปีไฟจะรู้ที่สกินโกลีที่ก็รู้สูบเฉยกว่าที่ละที่จูนาลีป่ะเนาะไฮเบรชันจีเลฟที่ปีจูนาส่วนใหญ่มาเมาป่ะเนาะที่เชียร์มาฮาลียาวเกะถ้าตะคุ้นจริงสิเลยวิโอเทมิวัยส่วนมาพิโอปยาเราเนาะถ้าที่ยาเฟสเนาะที่ยาเฟสเลยยาวเตะถ้าเราซิมเบก็ฮาลียาวเกะเอาไปอดีจ่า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 ยาวเกะพี่มาชีดีเลยสุดยอดถ้ามีเบลิงอะไรมีเบลิงอ่ะ one two eight อาตาเนี่ยอยู่ไอ้ดูไอ้ตัวเอสเซนดี้ถ้าเราปงติปงเนาะควายเราปงห้องอ่ะ two two zero อ่ะ sorry one two zero ว่าเราสตอชีบอ่ะถ้าปงติแล้วปงติถ้ามีเบลิงอ่ะกูอาจจะฆ่าเลยมาไม่เจอเลยแต่เดมอ่ะสิเล็ดแย่เนี่ยส่วนอ่ะสิไอ้ยามแย่เนี่ยส่วนไอ้ตัวเราเอสเซนดี้กว่าดีฟิตมีอะไรเจอเลยอ่ะสิไอ้ยามแย่เนี่ยยามแย่เนี่ยยามแย่เนี่ยส่วนไอ้ตัวเราเอสเซนดี้ไปเป็นรู้สิอาทิตย์กะอาทิตย์ก็ C2 ได้ยောက်ไปบ่เนาะ C2 ก็มาเด็กก็เอาเวย์2028ที่บ่เนาะเด็กก็เลย expire เด็กก็2028ที่ที่อาทิตย์อ่ะ C2 ได้ยောက်ดิสกินโกกว่าไอ้หลูမျိုးอสิเปลี่ยนน่ะใต้โกเรซวยดิมาคลูดาลิบิบ่มั้ยอสิเปลี่ยนน่ะล่ะคลูดาล่ะไอ้หลูกวยนี่ย้อนี่เหบ่เนาะไอ้หลูลึกโกใจตากว่าไอ้หลูจี้ลายเนี่ยช่องๆกะกะจี้ลงอ่ะไม่จ่ายพี่เห็นดามูคลินเลคอ่ะนี่แหละไม่ซูยุษาลีเลยยောက်ดิดานี่ก็တော့บลูอย่างรู้จริงเลยสุดพี่ก็ตะเกลือ Facebook มาต้องส่วนไอ้หลูမျိုးเจอไลน์ป่ะเนาะช่วยไปมั้ยที่นักแค่นี้ดีๆอ่ะจ้าเลยตะช้างมาบลาวมาไม่ရှိปู2000ล้าน2000บลาวเลยไม่ติดซีไม่ตั่วดีတော့ไม่ติดปอเนาะอ่ะเลยยောက်ได้พี่တော့ถ้าจ้าတော့อเมซัดดิอมายุดดิจ้ายขั่วเลยดิชื่อเลยด้วยอเซมเปียเดะดิองค์สาดิคิวกันนี่พี่รู้จริงถ้าซาสีก็
ดาซาสีดาดีนักแค่นี้ดีดีบ่เนาะที่ชาวนี้ดีอยากไปที่ชาวนี้ดีอยากไปเช่น Facebook ตรงไหนส่วนเนาะอยากไปปุ่มติ้งไม่แม่บ่เนาะที่กาลาลีดีช่วยรู้ยาวนู่นเลยเนาะพี่ยอดที่มา AAC กับ I'm Fine กันไม่ได้เลยดูเลยสิเด้ไม่ได้เลยสิเลยที่เนี่ยลงนี่ไปที่หน้าดีไปช้าได้ไปพี่เด็ดเจ้ากูเนี่ยเต้ไม่ได้สั่งจีเนี่ยส่วนตัวลีสั่งจีรู้ยาเอ๊ะสมัยทุกลีดีเลยอยากลาไปเนาะพี่ลูซี่เอ้ที่มาเยอะสายเลยบ่เนาะถ้าจะรอทำยันเนติซีวิตามินซีถ้าจะสั่งดูนะอาตาวินเลพิวซีอีสัตชนิดอื่นสิเจ๊ที่น่าจะต้องวอร์กอยู่ถ้าจะรอแพนนาบูบอแพนนาบูมาด่าไซจีแพนนาบูไซจีบอเนาะที่หาส่วนด่าเข้าก็มาเข้าไปเข้าก็ได้เลยแพนนาบูเข้ามีวิดีโอในเต็นท์ไทยชีที่น่าจะกูเองที่น่ามองวันนั้นลุ้นยันเต็นท์ไทยชีก็จะอันนี้ตุ๊กชาลุยใหญ่บอเนาะมาเข้าได้บูสวยบีก็มาเข้าได้บูสวยเลยลาเดียวไอ้วิดีโอลิงก์เลยกูชาบีก็ชาบีเหมือนบอเนาะโอเคโอเคดาสุยเนาะทีนี้ดีมั้ยยาวดาลีดีบ่เนาะยาวดาลีดีกูวิดีโอนี้เนี่ยชิมญาไปเลยจ้าบาโลเนาะตะเกลโลดีวิดีโอนี้โจจีเนนะชุบตาบีนามเล่ไลฟ์กูဆိုရင်လဲคอมเมนต์ပေါ်မှာချက်ခဲ့လို့ရပါတယ်ဒါမို့လို့ရှင်ကိုတိကျင်တာလေးရှင်လဲကြကြခဲ့လို့ရပါ යි ပေါ့เนาะပြန်ပြီးတော့ဖြည့်ချပြပါမယ်လို့เนาะโอเคအဲ့ဆိုရင်တော့ဒီวิดีโอလေးကိုအခုလိုမျိုးအခုချိန်ကြီးအဆုံးထိကြည့်ပြီးတော့ကျေးဇူးများဒီမှာရှင်နောက်ထပ်วิดีโอလေးနဲ့ပြန်လဲဆက်တင်မယ်เนาะအားလုံးတတ်တာ